ହାଇ ଫ୍ରେଣ୍ଡସ୍, କେନ୍ତା ଅଛ? ଭଲ୍ ଥିବ। I Hope ସଭେ ନିଜ ନିଜର୍ ଘରେ ଅଛ, ସେଫ୍ ଅଛ। ତ ସ୍କ୍ରିନ୍ରେ ଦେଖୁଛ ଯାହାକେ, ସେଟା ହଉଛନ୍ ମୋର୍ ଧନ, ରୋଜି। ଆଉ ମୁଇଁ ଇନେ ତଲେ ଅଛେଁ। କାଁ କରୁଛେଁ? ଗୁପଚୁପ୍ର ୱେଟ୍ କରୁଛୁଁ। ଆଉ ଇଟା ଆମେ ଅଛୁଁ ସୁନ୍ଦରଗଡ଼େ। ଆଉ ସୁନ୍ଦରଗଡ଼ କିଛି କଲେଜର କାମରେ ଆସିଥିଲୁ, ତ ଏଟା ଭେଟ୍ ପଡ଼ିଛୁ ଆମେ। ଆଉ ଖରା ଏତ୍କି ଦଉଛେ ଯେ ଆଦେ ମୋର୍ ଧନ ପୁରା ଟୁପି ଟୁପା ମାରିକିରା ବଢ଼ିଆ। ଆଉ ମତେ କାଣା ଦେଇଛ? ମୁଁ ତାଙ୍କୁ ଖରା ଦାଉରୁ ରକ୍ଷା ପାଇବା ତାଙ୍କୁ ମୁଁ ଚଷମା ଗୋଟେ ଗିଫ୍ଟ କରିଛି, ସେଟା ନେଇଯିବି ମୁଁ ଗଲା ବେଲେ। ଏମିତି ତାଙ୍କର ଗିଫ୍ଟ। ତ ଆମେ ଏଖେନ୍ ଆସିଛୁଁ ସୁନ୍ଦରଗଡ଼। ଦେଖ, ଲେଖା ହେଇଛି, ଟିକେ ଭଲସେ ଦେଖାସି ମୁଇଁ, କ୍ରାଫ୍ଟ ବଜାର ହ୍ୟାଣ୍ଡଲୁମ୍ ଆଣ୍ଡ ହ୍ୟାଣ୍ଡିକ୍ରାଫ୍ଟ। ଏଟା ମୋ ଭଉଣୀ, ମୋ ଧନ, ବହିନ हमरी। तो हम अभी घुसेंगे मीना बाजार। इनका मुंह में घुसा देते हैं पहले कैमरा। तो क्या क्या चीज आया है, ये देखेंगे। आधा से आधा चीज तो बंद है, फिर भी हम काहे कि इतने धूप, काहे कि इतने धूप में कौन सा दुकानदार खोलेगा भाई? जिसको बेचना होगा वो खोलेगा, जिसको नहीं इधर बेचना होगा। मेकअप प्रोडक्ट है भाई इधर का। ओ नाइस। ओ, लिपस्टिक्स। ତ କାହାକେ କାହାକେ ଯଦି ନେବାର ଥିବା, ପ୍ଲିଜ୍ ଏନେ ଆସିକିନା ତୁମେ ନେଇପାର। ଏ ଲିପଷ୍ଟିକ୍ର ପ୍ରାଇସ୍ କେତେ? 100 ଟଙ୍କା ସବୁ। ଅଲ୍ 100 ଥିଲା ନା ତୁମର ପାଖେ ନା? ସେ ଲିପ୍ ଗ୍ଲସ୍ ଟାଇପ୍ର। ଲିକ୍ୱିଡ ଅଛି। ମୁଁ ମରିଯାଏ। ଏନା ଟିକେ ଲଗେଇ ଦେବାର ଅଛି। Oh my God. ଧନ? Nail paint. Focus ହଉନି। ଲିପଷ୍ଟିକ୍। ଆଉ କାଜଲ ଅଛି ହ୍ୱାଇଟ୍ କଲର୍ ଦିଅ ତ। ଏଇଠି ଥିବା ଦେଖ, ଏଇଠି କାଁ କାଁ ଅଛି ଦେଖ ନା ଧନ, ଏଇଟା ଗୋଟେ ମତେ ବି ଦେଖ, ଦେଖ ମତେ। କାଜଲ ଦେଖ। ସ୍କାଏ କଲର୍ ଲିପ୍ ଲାଇନର୍। ସବୁ କଲର୍ ଲିପ୍। ଭଉଣୀ, ଫାଉଣ୍ଡେସନ୍। କୋଉଥିରେ ଭଉଣୀ? ମୁଁ ଜାଣିନି, ମୋ ମୁହଁ ଜାଣିଛ ତ। ଲାକ୍ମେ ବିବି ବହୁ କେତେ ହ୍ୱାଇଟ୍। କୋନ୍ ମୋର ଆଣିଥିଲି। ଫାର୍ଷ୍ଟ ସପ୍ ଆମେ ମେକଅପ୍ର ଢୁକଲୁ, ସେନୁ ସେକେଣ୍ଡ ବାଲା କିନି ଜୁଏଲାରୀ ସପ୍ ଗୁଟେ ଆସ୍ଲୁ, ଯେନ୍ କି ବହୁତ ସୁନ୍ଦର ସୁନ୍ଦର ଜୁଏଲାରୀ ଥିଲା, ମାନେ ହେଭି ବାଲା ବି ଥିଲା ଆଉ ଲାଇଟ୍ ୱେଟ୍ ବାଲା ବି ଥିଲା କହ। ଆଉ ଇୟରିଙ୍ଗ ମାନେ ବି ବହୁତ ବହୁତ ସୁନ୍ଦର ଥିଲା, ଯେନ୍ଟା କି ଦେଖି ପାରୁଥିବ ତୁମେ ସ୍କ୍ରିନ୍ ଥି। ମୁଁ ବିବାହ କରୁଛି ତ ମୁଁ ଏଟା ନଉଛି। ଆଉ ଗୁଟେ ସ୍ୟାଡ୍ କଥା କି ମାନେ ଆମେ ନା କେନ୍ ଦୁକାନ୍ ଥି ଗୁଟେ ନା, ତାଙ୍କର୍ ଗଗଲ୍ସ ଯେନ୍ ମତେ ଦେଇଥିଲେ, ମୁଇଁ ଛାଣିଦେଲି। ମୁଇଁ ଭୁଲି ଗଲି ଆକ୍ଚୁଆଲି କେନ୍ତା ଯେ କିଏ ଦେଖିଛେ, ବାକି ଛାଣିଦେଲି କହ। ବାକି କିଛି ନି କରଲେ। ତ ହେ ଦେଖ, ହେ ଯେନ୍ ବ୍ଲାକ୍ କଲର୍ ଗୁଟେ ଦିଶୁଛେ, ମତେ ବଢ଼ିଆ ଲାଗୁଥିଲା। ତ ମୁଇଁ ଭାଇକେ କହୁଛେଁ ଟିକେ ଦେଖାଅ କହିକି। ଆଉ ଏତ୍କି ଖରାରେ ବସୁଛନ୍, ସେଟା ବହୁତ ମୁସ୍କିଲର କାମ୍। ଆମେ ଟିକେ ବେଲ୍ ଯିସୁଁ, ବୁଲି ଆସୁଁ ଯେ କେନ୍ତା ଲାଗିଯାଏସି। ବେଲେ ମାନେ ପୁରା ଖରା ରଡ଼ିରେ ଯେନ୍ ବସୁଛନ୍, ମୁଇଁ ତ ଦେଖିକିରା ହାର୍ଡ ୱାର୍କ ପୁରା ନି କହନ। ତ ଇ ଇୟରିଙ୍ଗଟା ମତେ ବହୁତ ଭଲ୍ ଲାଗୁଥିଲା। ହେଲେ କାଣା କହୁଥିଲି, ବାକି ହେନେ ଯେହେତୁ ଗାନା ବାଜୁଥିଲା କିନି, ବେଲେ ମୁଇଁ କାଁ କହେସନ୍ ଯେ ମ୍ୟୁଜିକ୍ ମାନେ ହେ ଭିଡିଓର ଭଏସ୍ଟା ଅଫ୍ କରିଦେଇଛେଁ, ନାହେଲେ କପିରାଇଟ୍ ଆସ୍ବା ଜାନିଛ ତ। ସୋ ତାର୍ ବଗଲ ବାଲା ଦୁକାନ ଥିଲା ଚପଲ ବାଲା। ଇ ଜୁମ୍ ଯେନ୍ କରୁଛେଁ କିନି ମତେ ବହୁତ ଭଲ୍ ଲାଗୁଥିଲା, ହେଥିର୍ ଲାଗି ଟିକେ ଜୁମ୍ କରୁଛେଁ। ଆଉ ବହୁତ କମ୍ କମ୍ ପ୍ରାଇସ୍ରେ ମାନେ ପୁରା ଡିଜାଇନ ବାଲା ଚପଲ ହିଲ୍ସ ମାନେ ଥିଲା। ସୋ ନେକ୍ସଟ ଦୁକାନ ହଉଛେ 6 ଟଙ୍କା। 6 ଟଙ୍କା କହିଲେ ଟିକେ କନଫ୍ୟୁଜ ହେଉଥିବ ନା? ଇନେ ଯେତ୍କି ବି ସାମାନ ଦେଖୁଛ ନା, ସବୁଟା 6-6 ଟଙ୍କା, ଯେନ୍ଟା ବି ନେବ। हम लोग इतना लिए, एक तो पनिया। 6-6 रुपया में। ସେ ନେଉଛନ୍ତି ତାଙ୍କ ରାଜା ବେଟା ପାଇଁ ଗୋଟେ ଛୋଟ brush, pink colour brush, pink 6 ଟଙ୍କା ବ୍ରଶ୍। ଚା ଛନା ଗୋଟେ ନେଇଯାଅ ଭଉଣୀ, ବାସନ ମଜା ଗୋଟେ ନେଇଯାଅ। ଅଛି ମୋର ସେଗୁଡ଼ା। ଆଉ ଆମେ କିଛି ନେବୁନି ଦୋକାନରୁ। ହେଇଲା। ହେଇଗଲା ଭଉଣୀ, କେତେ ହେଲା ଆମର ଦେଖ ବିଲ୍। କଣଟା କରବ? ଘରେ ସାଜସଜ୍ଜା। ଘରେ ଜାଗା ନାହିଁ, ଚଲ। ଏସବୁ ପାଇଁ। ଏଠି ତ ସବୁ ବନ୍ଦ ବନ୍ଦ ଦିଶୁଛେ, କାଁ କାଁ ଲାଗ୍ବା ଯେ ଆଚାର ଖାଇଯିମା କାଁ? ସାପ। बहन प्लीज, इसका इतना, इसका जूम करो, इसका जिप का। Barbie doll. ଆରେ, ତମର ବାବୁ ଦିନେ ଦିଅ ହାଲେ। ହେ ତ ହେନ୍ତା ସିଚୁଏସନ୍ ତେ ଅଛେ, ହେନ୍ତା ସିଚୁଏସନ୍ ରେ। ଖୁଲିକେ ଦେଖ, ମୁଁ ଜାଣିନି ମୁଁ କୋଉଠି। ମୋ ମା ଘିଣି ଦେଇଥିଲେ ପା ସେଟା। ବରି ସେମାନେ ଦେଖିବୁ କହିଲେ ବି ଦେଖ। ଚାଲ ଯିବା ତାହେଲେ। ସୋ, ଆମେ ଆମର ମୀନା ବଜାର ବୁଲା ସରିଗଲା। 30 ଟଙ୍କାର ସପିଂ, 30 ଟଙ୍କାର ଆମେ ସପିଂ କଲୁ। ଏତେ ବଡ଼ ମୀନା ବଜାର, ଏତେ ବଡ଼ ମୀନା ବଜାରରେ 30 ଟଙ୍କାର କାଗଜ। ବେଶୀ ବଡ଼ ବି ନି ନ ମୀନା ବଜାର ହେଲା। सो, ये है हमारा असली औकात। ଖରା, दोपहर का टाइम है और ଆଖେ ପାଖେ कोई नहीं है। मुई आ धनो पैदल जा रहे हैं, काहे कि हमारे घर वाले बोले कि हम नहीं ले जा सकते तुमको ई ଖରା में, चलते हुए आओ दोनों के दोनों। तो मैं और धनु, दोनों के दोनों, हम जा रहे हैं पैदल। और ये देखो, इन्होंने टोपी खाप लिया है और मेरे पास टोपी नहीं है। कौन सा फायदा हो रहा है? काला कलर का टोपी खापा है। सब पूरा खरा चट चट कर रहा है। हाँ, तो काका चट चट कर रहा है, काहे बता। इधर आइए तो आप। हाँ, ତ ମୁଇଁ ତ ଏଇଟା ଗୁଟେ ଖାପି ହେଇଛେ। ଆଉ ପହଞ୍ଚି ପାରମୁ କି ନାଇଁ ଯେ ଆମକୁ ଡାଉଟ୍ ଲାଗେ। ଯଦି ପହଞ୍ଚିମୁ ତ ବ୍ଲଗ୍ କଣ୍ଟିନ୍ୟୁ କରମୁ। ମରି ହଜି ଗଲେ କାଁ କରମୁ ଗା? ଭଉଣୀ, କିଛି ତ ଯାଉଛେ, ମୋର୍ ଝିଅ ନେଇକି ଆଇବି କହିଛେ, ବଟ୍ ଅଧା ଦୂର ଆସ କହିଛେ, ଏଇଟା ଗୋଟେ ସର୍ଟକଟ୍ ବାଟେ ଯାଉଛୁ। ରଖୁଛି ମୁଁ। ସୋ ଆମେ ମାନେ, ତମ ଗାନା ବନ୍ଦ କର ବଡ, କପିରାଇଟ୍ ଆସିବ ମତେ। ତ ଆମେ ଆସ୍ନୁ ଘରକେ, ସେତେ କଣ ଚାଲୁଥିଲୁ ଆଉ ମାନେ ବ୍ଲଗ୍ କେ କଣ୍ଟିନ୍ୟୁ ନି କରି, କାଏଁ କି ଘର୍ ଆଇଲୁ, ଏତେ ଟାୟାର୍ଡ ଥିଲୁ ନା ଯେ କାଁ କସନ୍ ଯେ ଭିଡିଓ କେ କଣ୍ଟିନ୍ୟୁ କରି ନି ପାରୁଥିଲୁ। ତ ହମର ଖାନା ପିନା ସରିଗଲା, ଆଉ ହମର ସାଙ୍ଗେ ମାନେ ତାକର ସାଙ୍ଗେ ମୁଇଁ ଦୁଇ ତିନିଟା ଭିଡିଓ ବହୁତ ବଢ଼ିଆ ବଢ଼ିଆଟା ବନେଇଛେଁ, ଇନଷ୍ଟା ନି, ୟୁଟ୍ୟୁବ୍ ଲାଗି ନ, ଯେନ୍ଟା କି ତୁମେ ଦେଖି ସାରିଥିବ ନ ସାୟଦ, ୟା ପଛେ ଦେଖ, ମୁଇଁ ଜାନିବା କି ବହୁତ ବଢ଼ିଆ ବଢ଼ିଆ ଭିଡିଓ ବନଉଥିଲୁ। ତ ଏଖେନ୍ ଜଷ୍ଟ ଦୁଇଟା ଭିଡିଓ କମ୍ପ୍ଲିଟ୍ କଲା ନା? ଦୁଇଟା ଭିଡିଓ କମ୍ପ୍ଲିଟ୍। ତିନିଟା କଲୁ, ବଟ୍ ଗୋଟେ ତାଙ୍କର ପର୍ସନାଲ। ଆଉ ଦୁଇଟା ଆମେ ଦୁଇଟା ଅଛୁ। ଆଉ ଗୋଟେ। ହଁ। ସୋ, ଆଉ ଗୁଟେ ଭିଡିଓ ବାକି ଅଛେ, କାଏଁ କି ଏତ୍କି ଜଲ୍ଦି ଜଲ୍ଦି କାଏଁ ବନଉଛେଁ, ଆକ୍ଚୁଆଲି ମୁଇଁ ବହୁତ ଇଜିରେ ଆଉ ଦୁଇ ତିନିଟା ବ୍ଲଗ୍ ବି ବନେଇଥିତି, କାଏଁ କି 2 ଦିନ ରହବାର୍ ତାଙ୍କର ପ୍ଲାନ୍ ଥିଲା ଆଏଜ୍ ଆଉ କାଏଲ୍, ବଟ୍ ଏନ୍ତା ଅର୍ଜେଣ୍ଟ କାମ ଆସଲା ଯେ ନି କାଏଲ୍ ନ ପଲାବେ। ସୋ, ଆମେ ଯେତ୍କି ଜଲ୍ଦି ପାରମୁ। ये दुनिया हमको साथ में रहने दे रही है। ତ वही अच्छा, मेहंदी ଲଗାଇବା କି? ତ କାଁ କହେସନ୍ ଯେ ପଲାବେ, ହେଥିର୍ଲାଗି ଯେତ୍କି ଜଲ୍ଦି ଜଲ୍ଦି ହେବା ଆମେ ଦୁଇ ତିନିଟା ଭିଡିଓ ବନଉଛୁଁ। ଆଉ ଭିଡିଓ ବନାବାର ଚକର୍ ଥି ବ୍ଲଗ୍ କଣ୍ଟିନ୍ୟୁ ନି କରି। ତ କର୍ମା, କର୍ମା, ଏଖେନ୍ 7:15 ହେଇଛେ, ଆଉ ଆଗଦି କର୍ମା କଣ୍ଟିନ୍ୟୁ କାଁ କାଣା କର୍ମୁ ଯେ। ତ ବଡ଼ି କିଛି କହିବ କି ମୋ ଜନତାକୁ? ମୁଁ ତମକୁ ବହୁତ ମିସ୍ କରୁଛି। ଜନତା ମାନଙ୍କୁ ଏଟା କହିବି ଯେ ମୋର ଧନର ଭିଡିଓ ବହୁତ ଦେଖ, ତାଙ୍କେ ବହୁତ ଆଗେ ତକ ନେଇକିନା ଯାଅ, ଆଉ ଏତ୍କି ସବସ୍କ୍ରାଇବ କର, ଏତ୍କି ସବସ୍କ୍ରାଇବ କର, ଲାଇକ୍ସ କର ଯେ ତାଙ୍କେ ସିଲଭର ବାଲା ବଟନ ମିଲି ଯାଉ, ଯେନ୍ଟା କି ତାଙ୍କର ଡ୍ରିମ୍ ଆଏ। ସିଲଭର ବଟନ ପରେ ବେଶୀ ନାଇଁ ମାଗୁ କିଛି, ଯଦି ଲାଲଚ ବଢ଼ିଯିବା ହେଲେ ଗୋଲ୍ଡେନ ଲାଗି କହିପାରୁ। ନାଇଁ, ନାଇଁ, ତମ ମନ ହେଲେ କର ଭାଇ, ଆମକୁ ଜବରଦସ୍ତି ନାଇଁ। କଣ ପାଇଁ ଜବରଦସ୍ତି କରିବା? ସେମାନେ ଆମ କଥାରେ କୋଉଟା କରି ପକେଇବେ କି ଭଉଣୀ? ହଁ, ସେଇଟା। ଆଉ ଏଇଠି ଏ ରିଲ୍ସ ବନଉଛନ୍ତି, ତ ରିଲ୍ସ ବନେଇ ସାରୁ। ମୁଁ ସୁନ୍ଦରୀ ଲାଗୁଛି ନା? କମେଣ୍ଟ କରିଦେବ ପ୍ଲିଜ। ୟା, ତମେ ଅଲୱେଜ ସୁନ୍ଦରୀ ଭଉଣୀ। ତ ମୁଇଁ ଯିସି ଏଖେନ୍ ଆଉ ଗୁଟେ ଭିଡିଓର। ତମ ନଜରରେ, ମୋ ମା ନଜରରେ ଆଉ କପଡ଼ା ବାଲା ନଜରରେ ମୁଁ ସବୁବେଳେ ସୁନ୍ଦର। ହଁ। କାହିଁକି ମା ନଜରରେ ତ ସବୁ ଛୁଆ ସୁନ୍ଦର, ଆଉ ବେଷ୍ଟ ଫ୍ରେଣ୍ଡ ନଜରରେ ତ ସବୁ ବେଷ୍ଟ ଫ୍ରେଣ୍ଡ ସୁନ୍ଦର, ଆଉ କପଡ଼ା ଦୁକାନ ବାଲା କାହିଁକି ତା କପଡ଼ା ବିକ୍ରି କରିବାରେ ସେ ସବୁ ସୁନ୍ଦର। ତ ଆଉ ଗୋଟେ ନେକ୍ସଟ ଭିଡିଓ ପ୍ରିପାରେସନ୍ ଲାଗି ମୁଇଁ ଯିସି, ମାନେ ନେକ୍ସଟ ଭିଡିଓ ଲାଗି ପ୍ରିପାରେସନ୍ କରବାର ଅଛି, ଯିସି ଜଲ୍ଦି। ଆଉ ତମେ ଭିଡିଓ ବନାଅ ତ ମୁଇଁ ପ୍ରିପାରେସନ୍ କରିକି ଆଉଛେ, ଆଉ ତମକେ ବି କଥା ଲାଗୁଛି। ତ ଏଖେନ୍ ଆମେ ଆସଲୁ ଘର୍, ଆଉ ଏଖେନ୍ ଟାଇମ୍ ହଉଛେ 10, ଆଉ ରୋଜି ମ୍ୟାଡ଼ାମକୁ ଦେଖନ୍ତୁ, ସେ ପା ଶୁଇଛନ୍ତି। ମାନେ ମୋର୍ ବି ଆକ୍ଚୁଆଲି ପେସେନ୍ସ ନି ହେବାର୍, ଏତ୍କି ଥକା ଲାଗୁଛେ ଆଜ୍ ଦିନ ଭର୍ ନୁ, ଏତେ ଟ୍ରାଭେଲ୍, ଏତେ ଖରା ରଡ଼ି ଥି ଚଲା ଚୁଲି, ଫିର୍ ମାନେ ବିନା ରେଷ୍ଟରେ ଦୁଇପହରେ ବି ଆମେ ନି ଶୁଇ, ଆଉ ଏଖେନ୍ ବି ବୁଲି ଯାଇଥିନୁ ତ ଏନ୍ତା କିଛି ହାଲତ ଅଛେ। ଆଉ ଏଖେନ୍ ଆମକେ ଶୁଇବାର୍ ନି ନ ହେଲା, ଏଖେନ୍ ଆଉ ଦୁଇଟା ଭିଡ଼ିଓ ଏଡ଼ିଟ୍ କରବାର୍ ଅଛେ, ଏଡ଼ିଟ୍ କରି ସୁଟ୍ କରବାର୍ ଅଛେ, ସେଟା ବି ୟୁଟ୍ୟୁବ୍ ଲାଗି। ତ କାଣା କେନ୍ତା ହେବା, ଆମେ କେତେ ବେଲ୍ ତକ୍ ଆମର୍ ଶୁଇ ପାରମୁ ଯେ କେ ଦେଖିଛେ। ଫିର୍ କାଲ୍ ସକାଲେ ତାଙ୍କେ ଯିବାର୍ ଅଛେ ଘରକେ। କିଛି କହି ନାଇଁ ହୁଏ ଭାଇ ସାହାବ। ତ ଏତ୍କି ବି ଭ୍ଲଗ୍କେ କଣ୍ଟିନ୍ୟୁ କରବା ନା ଧନ? ଏନ୍ତା ଲାଗୁଛି ମାନେ ଶୁଇଥିଲି ତ ମେକଅପ୍ କରିଦେବ। ତ ଏତ୍କି ନ ଏଇ ଭ୍ଲଗ୍ ଖରାପ ହେଇ ବସିଲାଣି। ସେ ଆଉ ଟିକେ ହେଲେ ଭର୍ତ୍ତି ହେଇଯିବ। ସେ ଆଉ ଟିକେ ହେଲେ ପରିଛା ହେଇଯିବେ, ପରିଛା, ବେହୋଶ ହେଇଯିବେ। ତ ମୁଇଁ ଇ ଭ୍ଲଗ୍କେ ଏତ୍କି ନ ଏଣ୍ଡ କରୁଛେ। ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବ। ଆଉ ଭେଟ ପଡ଼ମା ନେକ୍ସଟ ଭିଡ଼ିଓରେ। ଧନ, ଟାଟା କହ ଟିକେ। ବାଏ। ମୋର୍ ଦୁଃଖ ଦରଦ ଲାଗି ଲାଇକ୍ ଟିକେ କରିଦବ। ବହୁତ ଦୁଃଖ ସହୁଛି। ସୋ, ଇଟା ମୋର୍ ଆଉ ମୋର୍ ଧନର ଫାର୍ଷ୍ଟ ଭ୍ଲଗ୍ ଆସିପାରେ। ସେନୁ ଗୁଟେ ବାଇ ଗୁଟେ କାଁ କହେସନ୍ ଯେ ଆମର୍ ଯେନ୍ ଚ୍ୟାଲେଞ୍ଜ ଭିଡ଼ିଓ ମାନେ, ଫିର୍ କାଁ କାଁ ଫନି ଫନି ଭିଡ଼ିଓ ମାନେ ବନେଇଛୁଁ, ସେଟା ହେବା। ସୋ, ଟାଟା।